ဂါထာကို နာကြားသော ပုဂ္ဂိုလ်တို့မှာ 59 ပါးသော ဘုရားရှင်နဲ့ တရားတော် သံဃာတော်အားလုံးတို့ကို ပန်းဆီမီး ကန်တော့ပွဲလေးလုံးပေး နာကြားမယ်ဆိုရင် အထူးကောင်းမွန်ပါတယ်။ ဆရာတော်ကြီးများနဲ့ ပညာရှိပုဂ္ဂိုလ်များကိုလည်း မေးကြားကြပါ။ ဤဂါထာက သက်သေခံပါလိမ့်မယ်။ 7 ရက်အတွင်း ထင်ထင်ရှားရှား သိနိုင်ပါတယ်ခင်ဗျာ။ ယခုရွတ်ဆိုမည့် မန္တရာဂါထာတို့ကို နာကြားသူတို့မှာ လယ်ဆိုင်ရှက်မန်နေဂျာ ဦးအောင်သန်း ဖော်ပြသည်ထက် ပို၍အစွမ်းထက်ပါတယ်။ ဖော်ပြသောအပြစ်တို့ကို ပြေပျောက်ရုံမက နံနက်တိုင်းရွတ်မယ်ဆိုလို့ရှိရင် ထိုအိမ်၌ လာဘ်လာဘပေါများခြင်း၊ မီးခဲပြာဖုံးသည်တို့မှ ပြာလွင့်၍ မီးခဲအရောင်တောက်ထဲသို့ရှိခြင်း၊ စီးပွားလာဘ်လာဘတိုးတက်ခြင်း၊ နတ်အပေါင်းစောင့်ရှောက်ခြင်း၊ ဂုဏ်ထူးရာထူးတက်ခြင်း၊ စာမေးပွဲအောင်မြင်ခြင်း၊ အရောင်းအဝယ်ကောင်းခြင်း၊ လူအများချစ်ခင်ခြင်းဖြစ်သည့်အပြင် ထိုမန္တရာဂါထာကို နာကြားသူတို့မှာ သူတစ်ပါးမကောင်းမကြံနိုင်ခြင်း၊ မကောင်းကြံသူတို့မှာ တစ်ခါကြံရုံနဲ့ပျက်ခြင်း၊ နှစ်ခါကြံခဲ့ရင် ဒုက္ခတွေ့ခြင်း၊ သုံးခါမကောင်းကြံခဲ့ရင် ထိုနေရာမှ ရွှေ့ပြောင်းရခြင်း၊ ရောဂါကပ်ခြင်း၊ ဒုက္ခရောက်ခြင်း ဖြစ်ပါတယ်။ ထို့ကြောင့် ထိုဂါထာကို နေ့စဉ်နာကြားသူတို့မှာ ပုဗ္ဗဝိဒေဟကျွန်း၊ အရှေ့ကျွန်း၊ ပရဂေါယာနကျွန်း၊ အနောက်ကျွန်း၊ စမုဒိကျွန်း၊ တောင်ကျွန်း၊ ဥတ္တရကုရုကျွန်း၊ မြောက်ကျွန်း၊ ဤကျွန်းကြီးလေးကျွန်း၌ တည်ရှိနေကြကုန်သော နတ်ပြည်လူပြည် ဖုတ်ပြည်လူ ဝိဇ္ဇာအစရှိသော ပုဂ္ဂိုလ်တို့မှာ လာရောက်၍ အမြဲစောင့်ရှောက်ရသည်ဖြစ်ပါတယ်။ ထို့ကြောင့် ဤဂါထာကို နာကြားသူတို့မှာ ကျောက်ခဲသောရောဂါ ဆေးတွေ့ခြင်း၊ အလုပ်အကိုင်မဖြစ်သူတို့မှာ အလုပ်အကိုင်ဖြစ်ခြင်း၊ လူအများချစ်ခင်နှစ်သက်ခြင်း၊ နတ်အပေါင်းကူညီခြင်း၊ ဆရာကောင်းတွေ့ခြင်း၊ အဆောင်ကောင်းပစ္စည်းကောင်းရခြင်း၊ တစ်နေ့တစ်ခြား လာဘ်လာဘတိုးများခြင်းဖြစ်ပါတယ်။ ထို့ကြောင့် ဤဂါထာကို ပန်ဆင်တော်မူကြပါ။ Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Taṇhaṅkaro mahāvīro sabbalokānukampako, vuṭṭhasamparāgamano sabbakāmasato taraṃ, sabbabhibhū sabbavīru sabbadevagaruttamo, sabbasvaparikkkhito sadā sotthiṃ karotu no. Varalakkhaṇasampanno mihiraṅkaro mahāmuni, jutindharo mahāsiri suvaṇṇagirisāntiso, dissarūpo mahākāyo mahānātho mahabalo, mahākāruṇiko satthā mahāsantiṃ karotu no. Mahāmohadhammahantvā yo nātho taṇhaṅkaro, devādevamanussānaṃ lokāmiṃ hitaṅkaro, brahmapāpabhirūcino nīco dhammanimantaro, nīcorāpakabhīto so sadā santiṃ karotu no. Asītyānubyañjanabhedho dīpaṅkaro mahāmuni, pabbaṇittavatti tassa ṭhāne dvādasayojane, vāsadassāsahassanti datvā loke vināyako, lokalokakaro satthā sadā santiṃ karotu no. Aṭṭhāsītihātubhedo koṇḍañño nāma nāyako, sabbadhammehi asamo sabbapāramitāgamo, vāsadassāsahassanti āyu tassa mahesino, mocetu so sabbabhayā sadā santiṃ karotu no. Aṭṭhāsītiyaraṇāni issukatto subhaṅkaro, maṅgalo nāma sambuddho navatīsahassāyuko, sappāṇarāsiyo dasasahassalokathātuyo, arahantā dasasattanti esā santiṃ karotu no. Navatīyaraṇānubhedo sumano nāma nāyako, kesarācalāsekāpo navatīsahassāyuko, upeto buddhaguṇehi sabbasattahitesako, karotu no mahāsantiṃ āroccañca sukhaṃ sadā. Asītiyaraṇānubhedo satthisahassāyuko, yevato nāma sambuddho sabbalokuttaro muni, tassa sarīre nibbutā sabbamāramanuttarā, ဖရန္တာ ယောဇနေ နိစ္စံ သရာ ပုဏ္ဏိံ ကရောတု နော။ သော ဘိတော နာမ သမ္ဗုဒ္ဓော နဝတိ သဟဿာယုကော တန္တရာ သာဂရေ သတ္တေ ဘဟုမောစေတိ ဒုက္ကဋ္ဌော။ အထ ပညာသရတနံ ဧဇုကတော မဟာမုနိ ဩဘာသီတိ ဒိဋ္ဌာ သဗ္ဗသရာ ပုဏ္ဏိံ ကရောတု နော။ အနောမဓာတိ သမ္ဗုဒ္ဓော တေဇသီ ဒုက္ခတိကမော။ အထ ပါဏာသရတနော ဩဘာသန္တော သဒေဝကေ နိဗ္ဗာနသာဝကော လောကေ ဝေသတသာ တသဟဿာယု ကရောတု နော။ မဟာသန္ဓေ သုခိတာ သမယန္တရာ ဝရုမော နာမ သမ္ဗုဒ္ဓော လောကသေဋ္ဌာ နရသဗ္ဗော။ အထ ပညာသရတနော အာရေသော ဝဝေရောဇတိ ဝေသတသာ တသဟဿာနိ အာယု တဿ မဟေသိနော။ သော ဘိဗုဒ္ဓော ကာရုဏိကော သရတော တိံ ကရောတု နော။ အထ သုတိရတနနုဗေဓော နာယထော သဗ္ဗကာမဓော နိရန္တရံ ဒိဝါရတ္တိံ ယောဇနံ ပရတေ ဘါဘာ နဝတိ ဝေသတသာ တသဟဿာနိ ထတ်ဝ လောကေ ဝိနာယကော မောစေတိ ဒုက္ကဋ္ဌော သတ္တေ သော တိ သော တိံ ကရောတု နော။ အထ ပါဏာသရတနော ဝရုမုတ္တရော မဟာမုနိ တသပါကာတိကာရံ ပိ ဖရန္တိ ဒွါဒသယောဇနေ ဝေသတသာ တသဟဿာနိ ထတ်ဝ လောကေ မဟာဒန္တရော မောစေတိ ဘန္ဒရာ သတ္တေ သော ဘိ ပါလေတု နော သရာ။ အထ သိတိရတနာနိ ဧဇုကတော မဟာမုနိ သုမေဓော နာမ သမ္ဗုဒ္ဓော နဝတိ သဟဿာယုကော တသပါကာတိကာရံ ပိ ဖရန္တိ ယောဇနန္တရာ ပါလေတု နော သရာ ဗုဒ္ဓော ပယေဟိ ဝိဝိဓေဟိသာ။ ပညာသရတနနုဗေဓော သုဇာတော နာမ နာယကော ဟေမဝဏ္ဏော မဟာဝီရော မဟာကာမဝိနောဒနော နဝတိ ဝေသတသာ တသဟဿာနိ အာယု တဿ မဟေသိနော။ သော ဘိဗုဒ္ဓော ကာရုဏိကော သရတော တိံ ကရောတု နော။ အသိတိရတနနုဗေဓော ပိယဓာတိ မဟာမုနိ နဝတိ ဝေသတသာ တသဟဿာနိ ထတ်ဝ လောကေ ဂနာယကော သော ဘိ သဗ္ဗဂုဏုပ္ပေတော သဗ္ဗသောကသုခမ္ပဒော သဗ္ဗရောဂဝိနာသန္တော သဗ္ဗသော တိံ ကရောတု နော။ အသိတိရတနနုဗေဓော အဋ္ဌာဓာတိ နရသဗ္ဗော ဝေသတသာ တသဟဿာနိ လောကေ အဋ္ဌာသိ နာယကော တသပါကာတိကာရံ ပိ ဖရန္တိ ယောဇနန္တရာ နိရန္တရံ ဒိဝါရတ္တေ နာထော သော တိံ ကရောတု နော။ ဓမ္မရာဇသ သမ္ဗုဒ္ဓော အသိတိ ဟတုမုခတော အတိယောဇတိ တေဇေန သာ ဒေဝါ သုရမာနုသေ ဝေသတသာ တသဟဿာနိ ထတ်ဝ လောကေ မဟာယသော သဗ္ဗသတ္တေ ပမောဇေတိ ဘယာဒုက္ခတု နော သရာ။ သိဋ္ဌာထော နာမ သမ္ဗုဒ္ဓော သတ္တိရတနမုခတော တိဘဝေ သုတ္ထိ သရဏကော သတဟဿ အာယုကော တန္တရာ သာဂရ လောကေ သန္တာရေတွာ သဒေဝကေ နိဗ္ဗာပေတိ သ သော သတ္တာ သရသော တိံ ကရောတု နော။ တရိရတနနုဗေဓော တေထော လောကေ ဂနာယကော အနုပမော အတ္တာဒိသော အတုလော ဥတ္တမော ဇိနော ဝေသတသာ တသဟဿာနိ အာယု တဿ မဟေသိနော။ ကရော အာရောဇင်္ သမဟာဘူတံ ဟောတု နော သတ္တ တေဇသာ။ အထ ပါဏာသရတနော ဖိုသော လောကေ ဂနာယကော ဇနပူဇာ ဝိဗောဓင်္တော နိဗ္ဗာပင်တော သဒေဝကေ နဝတိ ဝေသတသာ တသဟဿာနိ ထတ်ဝ လောကေ မဟာယသော ဥဒ္ဓရန္တော ဘဟုသတ္တေ သရသော တိံ ကရောတု နော။ အသိတိရတနနုဗေဓော ဝိပဿီ လောကနာယကော ပဗ္ဗာနိဋ္ဌာဝတေတသ သမန္တာ သတ္တယောဇနေ သော ဘိ ဒေဝမနုဿာနံ ဗန္ဒနာပရိမောဇယိ အသိတိ သဟဿာယုကော နာထော သော တိံ ကရောတု နော။ သတ္တာတိ ဟတုမုဗေဓော သိခိ နာမေ သနာယကော ပဗ္ဗာနိဋ္ဌာဝတေတသ သမန္တာ ယောဇနသယေ သော ဘိ အတုရော သမ္ဗုဒ္ဓော သတ္တသီ သဟဿာယုကော ကရောတု နော မဟာသန္ဓေ သုခိတာ သမယန္တရာ။ ဝေရူ နာမ သမ္ဗုဒ္ဓော ဟေမရူပသမုပမော တတိရတနမုဗေဓော သတိဉ္စ သဟဿာယုကော ယမဒေဝမနုဿေဟိ နာဂါ သုရာဒိသေဟိဝါ ပုဇိတော ဘိ သရနာထော သရသော တိံ ကရောတု နော။ တာလီရတနနုဗေဓော ကက္ခုသန္နေ မဟာမုနိ တသကာယ နိဿရန္တိ ပဗ္ဗဒွါရသယောဇနေ သတာလီ သဟဿာနိ တသအာယု အနုကရော ကရောတု သရနာထော အာယု သုခံ ဗလဿ နော။ ကောဏာဂမန သမ္ဗုဒ္ဓော တိဉ္သဟတ္ထသမုဂ္ဂတော တိဉ္သ ဝေသတသာ သဟဿာနိ အာယု တဿ မဟေသိနော။ ဓမ္မမတေန သဗ္ဗေတာ ဒေဝသံဃံ သုရာလယေ ပဟိတလေသ ဇနဋ္ဌံ သရသော တိံ ကရောတု နော။ Kassapo nāma tamputto dhammarājā pabhaṅkaro, vīsatihathamubhedo vīsasattahathaāyuko, anūpamo samasamo devadattanuttaro, karotu no mahāsantiṃ ārogyañca jayantarā. Aṭṭhārasahatu vīro gotamo saccavaṇṇano, sabbaññū sabbaātirāgo sabbalokasukhaṃvaro. Sambuddho sabbadhammānaṃ bhagehibhājavāyudo, vijjācaraṇasampanno so saddharrojaṃ carātu no. Ābādhikā ca sambuddhā anekasatakoṭiyo, sabbalokasambhiññāya sabbasattānukampino, sabbaverabhayātītā sabbalokasukhaṃvarā, sabbarogā vinassantu sabbasotthiṃ karotu no. Anāgateyo ca sambuddho metteyyo devapūjito, mahiddhiko mahādevā mahāsantiṃ karotu no. Sabbe paccekasambuddhā nirodhajānakovidā, nirālayaniyasekā appameyyā mahesino, durepi vinaye disvā sampadattakanenapi, sandiṭṭhikāphale katvā parāsantiṃ karotu no. Dukkhasaccātisampanno dhammo sabbiyatiko, saṃsārasāgaraloke tareti jinagocaro, kilesajālaviddhamsī visuddho buddhasevito, nibbānagāmino santo saddasontiṃ karotu no. Sīlādiguṇasampanno saṅgho maggaphaleṭṭhito, jitendriyo jitapāpo dakkhiṇeyyo anuttaro, anāsavo parisuddho nirattacebhavāsavi, nibbānagocaro santo saddasontiṃ karotu no. လောကီလူသားများ ကောင်းကျိုးဖြစ်စေရန် ကုသိုလ်ဖြစ်စေရန် စီစဉ်ဆောင်ရွက်ပေးဖို့ ကြံရွယ်ခဲ့တာ ဘုန်းကြီးကြာပါပြီ။ ယခုလည်း ဆိုက်ရှယ်မန်နေဂျာ ဦးအောင်သန်းနဲ့ တွေ့မှာပဲ ရည်မှန်းချက်ရောက်ပါတယ်လို့ ဆိုရတော့မယ်။